ນຫົງຕຽມເຮໄດ້ເລີຍເນາະ, ລິເວີພູລໄດ້ຮັບຂ່າວດີລ່າສຸດກ່ອນປະທະແມນຢູ ເກມແດງເດືອດພຣີເມຍລີກ. ອາເນີ ສະລັອດ ຜູ້ຈັດການທີມລິເວີພູລ ໄດ້ຮັບຂ່າວດີລ່າສຸດກ່ອນກັບມາພາທີມທວງບັນລັງຈ່າຝູງພຣີເມຍລີກອັງກິດ ຈາກອາເຊນອນ ຫຼັງຈົບຊ່ວງພັກເບຣກທີມຊາດ, ເຊິ່ງມີໂປຣແກຣມແດງເດືອດກັບແມນເຊສເຕີ ຢູໄນເຕັດ ລໍຢູ່. ລິເວີພູລເພິ່ງເສຍຈ່າຝູງພຣີເມຍລີກ ລົງມາຢູ່ອັນດັບທີສອງ ຫຼັງອອກໄປແພ້ເຊລຊີເມື່ອອາທິດທີ່ແລ້ວ, ເຮັດໃຫ້ແພ້ໄປແລ້ວສອງນັດຕິດຕໍ່ກັນໃນລີກ, ມີ 15 ຄະແນນເທົ່າເດີມ, ຖືກອາເຊນອນເອົາຊະນະເວັສແຮມ ຢູໄນເຕັດ 2 ປະຕູຕໍ່ 0 ແຊງຂຶ້ນໄປເປັນຈ່າຝູງແທນ. ຫຼັງຈົບພັກເບຣກທີມຊາດ, ລິເວີພູລມີຄິວທຳເສິກແດງເດືອດພຣີເມຍລີກ, ເຊິ່ງຍົກແລກເປີດບ້ານຕ້ອນຮັບການມາເຢືອນຂອງແມນຢູ ທີມອັນດັບທີ 10 ໃນວັນອາທິດທີ 19 ຕຸລາຄົມນີ້. ແຕ່ເບິ່ງເໝືອນວ່າຫົງແດງຈະມີບັນຫາຜູ້ຫຼິ້ນບາດເຈັບເພີ່ມເຕີມຈາກເກມແພ້ເຊລຊີ. ເກມດັ່ງກ່າວ, ແອນດຣູ ໂຣເບີດສັນ ແບັກຊ້າຍ ຮອງກັບຕັນທີມ ທີ່ຖືກປ່ຽນຕົວລົງແທນ ມິລອດ ເຄີເຄດ ເມື່ອເຂົາເດີນກະເພກອອກຈາກສະໜາມ. ແຕ່ລ່າສຸດ, ທີມຊາດສະກອດແລນແຊພາບແອນດຣູ ໂຣເບີດສັນ ກັບມາຊ້ອມກັບທີມຮ່ວມຊາດໄດ້ຕາມປົກກະຕິແລ້ວ ກ່ອນລົງຊ່ວຍທີມລຸຍເສິກຟຸດບອນໂລກ 2026 ຮອບຄັດເລືອກໂຊນຢູໂຣບ ກຸ່ມ C ສອງນັດ ພົບກັບ ກຣີກ 9 ຕຸລາຄົມ ແລະ ເບລາຣຸສ 12 ຕຸລາຄົມນີ້, ເຮັດໃຫ້ລິເວີພູລໝົດຫ່ວງໃນຕຳແໜ່ງແບັກຊ້າຍ ກ່ອນເຈີກັບແມນຢູໃນເສິກແດງເດືອດພຣີເມຍລີກອີກແລ້ວ. ຈຶ່ງເຫຼືອແຄ່ລໍເບິ່ງການຟື້ນຕົວຂອງ ອິບຣາຮິມາ ໂກນາເຕ ກອງຫຼັງທີ່ຍັງແຍກຊ້ອມກັບເພື່ອນຮ່ວມທີມຊາດຝຣັ່ງເສດ ແລະ ວາຕາລຸ ເອນໂດ ມິດຟິລທີ່ຖອນຕົວຈາກທີມຊາດຍີ່ປຸ່ນ. ເວລານີ້ລິເວີພູລມີຜູ້ຫຼິ້ນບາດເຈັບຮ່ວມກັນສີ່ລາຍ ກ່ອນປະທະແມນຢູ ປະກອບໄປດ້ວຍ ອິບຣາຮິມາ ໂກນາເຕ, ວາຕາລຸ ເອນໂດ, ອາລິສັນ ເບເກີ ແລະ ໂຈວານນີ ເລໂອນີ.